ตัวเนี่ยแหละเลยอ่ะอติวิตี้มาก็เตทวีทูลงลงเหมียวป่ะเนาะไอ้เนี้ยมาเว้ยนี่ดาเตวิจิปีเห็นเนี่ยบาเลยไปมาเราป่ะเว้ยปีนน่ะတော့แชร์ปีนเนี่ยเปียบ่ต้องปีนเนี่ยส่วนจะเราปีนเนี่ยส่วนคือพอปะไปรู้ยาได้สกะลงเนาะชิมไม่ทันมาอ่ะเราปีนน่ะเราเราผิดอ่ะครับเนี่ยแฮมฟรีเลยดิบ่อ๋อบ่เตียนตัวนี้บ่อะเลอะเลลุเลยดิบ่เตียนน่ะเราผิดอ่ะครับแชร์ซะ ว่าหลังจากนั้นเราก็ว่าหลังจากปัสสาวะเลยอาจารย์ปัสสาวะดีอ่ะมั้งล่ะจนเราจะได้ไปว่าแข่งไหมไม่ใช่เปล่าจนเราไปตัดดิบเนี่ยมาสูรุปีเดียวสตรีฮงกะลามาเราเหมียวภาษาลูกสามมันตีเดียวคันว่าจะดิบพิจารณาอะไรเราจนเราสารนิมิตเอ้ยเขาตาเป็นอะไรทารีสาจินีบาลาสุดเลยทารีทุก ที่ตอนนี้มาเราตู้เซ็งเนี่ยตู้ซ่าจะนานเนี่ยถ้าได้จ้าตัวเลยอันนี้โมเดลเราจะเอาอันนี้โมเดลเราไม่ใช่ป่ะไอ้นี่ปัตตาบีตอนนี้จะพัฒนาหมดเลยจันโอ้มันเนี่ยมันเนี่ยโน้ตเลยจันโอ้พยายามเช็คคู่เลยเนาะพยายามเช็คจันโอ้มันน่าจะเจนี่เลยเจนี่เจนจันโอ้เอ้าเข้าไปเลยที่วารินวารินมาวะเนาะปีเดียวอ่ะปีเดียวจันโอ้เนี่ยบ้าอันนี้โมแลนด์ไอ้มาปัตตาบีแลนด์ช่องนี่เลยอันนี้เลย วามินแอปเลิกดาวเนาะแลนช่องแลนช่องปีนจันโอ้เลยโฟนเปลี่ยนตรงเนี่ยโฟนตรงแอปโฟนเนี่ยมาจันโอ้ยูทูบดีจีเลยปีอันนี้มีเรามีกูติดจีน่าเลยไปเชียร์มาโคเกะเข้าจีเลยปีเก่งเปลี่ยนโซเลยโซยทำเมนซ่าเลยปีเนี่ยเนี่ยบ้าเอว่าเนี่ยเราเงาเลยขนาดเปลี่ยนตัวเองเด้อเต้นจุดเดียวเราไม่ใช่หรอกจันโอ้ฮะจันโอ้อะไรมือโจมขังเราบอกว่าจันโอ้รู้จันโอ้ว่าเนี่ยสั่นไหนเกย์โซมั้ย เกย์โซมันสั่นหลังเกย์โซมันจันโอ้อะไรปีจันโอ้จันโอ้ก็มีแต่ยาพ่นเลยแต่ยาพ่นจันโอ้ไอ้เลยเด้ออะไรไม่ยอมลดจีเนาะตีละแล้วว่าไอ้ลูกเมียเอาเปล่าเปลี่ยนเนี่ยหรือจันโอ้ลีอย่างนี้ว่าตัวเล็กลูกเป็นจันโอ้อายุจะพี่เปลี่ยนจันโอ้ไอ้ลูกเมียอะไรเช่นเชี่ยพี่เปลี่ยนจันโอ้ไอ้มาอ๋อลูกไอ้ลูกเมียเอาสุดาลูกสี่ดีเปลี่ยนเรื่องนี้อ่ะลูกเปลี่ยนส่วนจังจังหมู่เรียนนี้อ่ะลูกตีละกูสิกู มาทิ้งไหนนะอะไรจำลองอ่ะไอ้ลูกไม่ยาละอ่ะไอ้ลูกยาวลูกนี่ดีอ่ะลูกงาไอ้ลูกยาวลูกนี่ดีอ่ะลูกงาสิกูงาซูจิบีบังอ่ะไอ้ลูกยาวมาลูกซูจิบูดอสุยงาเปล่าลูกอะไรลูกงาแต่ยาจะมาของงาลูกอะไรลูกแต่ยาจะมาเนี่ยจันโอ้ยานั่นไอ้จันโอ้ไอ้เช่นนั้นมาลาบีวันตาป้าเจ้าเสียดอยเอ๋แต่ยาเด็กงาทำดีเด้เบียร์ช้าเสียดอยแต่ยาน่าทำดีเด้อารมณ์อยู่น่าทำดีเด้อจ้ะอ่ะเจนลูกเด้อคอยจันโอ้ลูกเจนลูกเ
တို့ရတယ်ပေါ့နော်ကျွန်တော်အဲ့၃ခုကကျွန်တော်အချင်းလုပ်လို့ရတယ်အဲ့တော့ကျွန်တော်လည်းကျွန်တော်အချင်းလေးကိုကျွန်တော်မှန်အောင်လို့အချင်းမမှန်အောင်ဆိုညနာကောလဂျင်မထွက်တော့ဘူးကောလဂျင်မထွက်တော့ဘူးဆိုရင်အရွယ်မတိုင်ခင်ပို့ပြီးတော့အုံမင်းရောင်မှုတွေကိုခံစားရတယ်ပေါ့နော်ဒါအလှပတရားလည်းထိမ့်သိမ့်ရလည်းရောက်တယ်အကျမ်းမကြီးကိုလည်းထိမ့်သိမ့်ရလည်းရောက်တယ်ပေါ့နော်အဲ့တော့ကျွန်တော်ကဘာလုပ်လဲဆိုတော့ကျွန်တော်အချင်းကိုကျွန်တော်အဓိကမှန်အောင်လုပ်တယ်စားချိန်မမှန်တော့ကျွန်တော်တော့တိတ်ကိစ္စမရှိတော့ကျွန်တော်ထင်ရတယ်ပြန်တော့ဘာလို့လဲအခုတခြားတောက်ချောက်စားရမယ်ဆိုတော့လေအဲ့တော့ကျွန်တော်ညဘက်အိတ်တော့မယ်ဆိုရင်ကျွန်တော်အရင်ဆုံးအဲအဲ့လိုမျိုးတရားကိုဖွင့်လိုက်တယ်ကိုနာကျင်တဲ့ခေါင်းစဉ်လေးရှိတယ်အဲ့လိုခေါင်းစဉ်လေးဆိုရင်ကျွန်တော်ဖတ်ပြီးတော့ကျွန်တော်ဖွင့်လိုက်တယ်ဖွင့်လိုက်ပြီးရင်အဲ့ဒီအတန်လာရဘက်ကိုပဲမျက်စိမှိတ်ပြီးတော့နောက်အာရုံစွန့်လာတယ်အမယုံတကယ်လို့ကြည့်နော်အရင်တော့ဆိုလေကျွန်တော်ကျင့်တာကအဲ့တရားပြီးဖို့အတွက်ဟိုပေါ့နော်နည်းနည်းတော့ကြာတယ်ကြာတယ်အခုကျတော့ကျွန်တော်ကောင်းတယ်ကြာနှစ်မျိုးလုံးကောင်းတယ်တရားလည်းကြောက်လောက်နာပြတဲ့တရားကိုပြီးတော့အိတ်တဲ့အိတ်ကျော်ပြတဲ့ပေါ့နော်အဲ့တော့အဲ့လိုမျိုးကျွန်တော်ဆိုညဘက်ဆိုရင်အဲ့လိုမျိုးဒီတရားလေးဖွင့်ပြီးတော့အိတ်တဲ့အချိန်ကိုလှုပ်ဖြစ်တယ်ကြာမယုံလဲလှုပ်ကြည့်ပါလေလို့ပြောစိတ်ငြိမ်သွားတာကိုသိရမလားအဲ့လိုမျိုးလှုပ်ကြည့်လိုက်သူကြောင့်မရှိရင်ကျွန်တော်ကျေစွတင်လိုက်အဓိကအချိန်မရဘူးဆိုတော့လောကမှာမရှိဘူးလှုပ်ချင်တာနဲ့မလှုပ်ချင်တာတွေရှိတယ်သိလားကျွန်တော်တို့အခုဗျာသားပါတော့ဝိတ်ရမ်းမှနေတဲ့လူတယောက်ရှိတယ်အာမရဘူးငါဝန်နှမ်းမို့လို့ဟိုဟာဖြစ်တယ်မရဘူးတချို့တကယ်မရတယ်ရှိပါတယ်သိရမလားဟိုအချိန်ပေါ့နော်အဓိကအကိုညာဘက်မရဘူးဆိုမနက်ပိုင်းသွားမနက်ပိုင်းမအောင်ဆိုတော့ညာဘက်သွားသိရမလားအဲ့လိုပဲကျွန်တော်တို့ဟိုအချိန်ဆိုတော့လူတယောက်မှမပူဘူးဆိုတဲ့လူမရှိဘူးလူတွေကအများဆုံးအလုပ်လုပ်ကြရင်မနက်9:00နေပြီညနေ6:00အထိပဲဒါအများဆုံးလုပ်လို့ရတဲ့အချိန်ပဲကျွန်တော်တို့ဒါကျွန်တော်တို့တေးဥဆောင်နေဆိုရင်လည်းမနက်9:00နေနောက်နေ့မနက်ဟိုပေါ့4:00တော့ရှိတယ်ကျွန်တော်တို့ကဒါအဲ့အဲ့ချင်းအဲ့လိုမျိုးကတကယ်လို့လောက်ရရင်ဆိုတော့ဒါသိမအောင်ပါတကယ်တော့မရောက်တော့မရှိဘူးသိလားအချင်းကကနလေးပဲပေးရတာကိုလှုပ်ချင်နေရှိပြီဆိုရင်
ဘယ်ရမဆိုအချိန်ကထွက်လာတာပဲသိရမလားအဲ့လိုစိတ်ဆန္ဒတစ်ခုဖြစ်လာပြီဆိုတော့အချိန်မှအဲ့လိုထွက်လာပြီသိရမလားဒီလူတယောက်ရှိကိုကသွားခြင်းနေခီးရဘလောက်ပဲဝူးဝေးကြာသိရမလားသွားခြင်းအနည်းလေးဆိုတဲ့စကားလည်းရှိရတယ်အဲ့တော့ကိုတို့ခြင်းလည်းရှိဖို့ပါတိကာလို့အချိန်မရှိဘူးကမဟုတ်ဘူးလို့နော်